मौसुमी बर्षा ने भांगिगला घर खुला आकाश तले पूरा परिवार कुचिंडा उपखंड ने चार दिन हला वर्षा लगी रही थी बेल के झाटीमाटी घर भांगी जाइथिबार देखबा के मिली। कुचिंडा ब्लॉक टाइसर गाँव चंदन नायकंकर माटी खपर घर पूरा पूरी उजड़ी जाइछे। घरे चार छुआ संगे स्वामी आर स्त्री सुइथिबार बेल के हठात घर भुसुड़ी पड़ा घाय के बर्ती जाइछन पूरा परिवार। यहाँ दे खुला आकाश तले दिन काटुछन इमाने यहाँ दे सरकारी स्तर ने साहय सहयोग जुगे देवा के स्थानीय लोके दाबी करिछन। ଆମର ପଡ଼ାବାସୀ ଚନ୍ଦନ ନାୟକଟା ସେ ଏଇନେ ରହୁଥାଏ ଘର ଖଣ୍ଡେ ବନେଇଥିଲା ବର୍ଷା ବହୁତ ହେଲା ସକାଳୁ 5 ବଜେ ତାର ବର୍ଷା ଝଡ଼ କେତେ ଦିନ ହେଲା ଘରଟା ସମ୍ପୂର୍ଣ୍ଣ ଭାଙ୍ଗିଯାଇଛି। ତାର ଛୁଆ 4-5ଟା ତାର ଛୋଟା କେତେ କୁଟୁମ୍ବ ଧରିକି ରହୁଥାଏ ଆଉ ବହୁତ କଷ୍ଟରେ ବାହାରିଛନ୍ତି ଆଜ୍ଞା। ଘରଟା ସମ୍ପୂର୍ଣ୍ଣ ଜାକି ଦେଇଥିଲା ଛୁଆମାନଙ୍କୁ ମା କହୁଛି ପଡ଼ା ପଡ଼ା ଘର ସବୁ ଲୋକମାନଙ୍କର ସାହାଯ୍ୟରେ ବହରାଲୁ ଛୁଆମାନଙ୍କୁ ଆଉ କାଁ କରିବେ ଆଜ୍ଞା। ଏଇ କେନୁ ମା ପରେ ଜରି ଜୁରା ଟିକେ ଆଣିକି ବସ୍ତା ବସ୍ତି 2000 ଖଣ୍ଡେ ଟାଣି ଟୁଣାରେ ଗୋଟେ ଇଟା ବାଡ଼ା ନାଇଁ ରହୁଛନ୍ ମା କହୁଛି। ସରକାର ଟିକେ ତାର ଉପରେ ଦେଖିକିରା ଟିକେ ପ୍ରଶାସନ ଆସିକିରା ଦେଖି ଚାହିଁକିରା ତାକେ ଟିକେ କିଛି ପଦକ୍ଷେପ ନେଇକିରା ଟିକେ ସାହାଯ୍ୟ କଲେ ଘର କଲେ ସେ ବିଚାର ରହିବା।